ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜୁହାର। ତ କେନ୍ତା ଅଛ ସଭେ? ଆଶା କରୁଛେଁ ଭଲସେ ଥିବ, ମୁଇଁ ବି ଭଲ୍ ଅଛେଁ। ତ ଦେଖି ପାରୁଥିବ, ଏଇଟା ଫ୍ୟାମିଲି ସାଙ୍ଗେ ଆମେ ଯାଉଛୁଁ କାହିଁ ଗୁଟେ। ତ କାହିଁ ଯିମି ନି ବତାଏ, ଭିଡିଓକେ ଆଗକେ ଦେଖିଲେ ଜାନବ ନ। ଆଉ ଏଇଟା ମୋର୍ ବହେନକେ ଦେଖ କେନ୍ତା କରୁଥିସି ଯେ। ଆଉ ଇଟା ମୁଇଁ ଏ, ଦେଖ କେନ୍ତା ଦିଶୁଥିଲି, ମୋର୍ ଫାଇନାଲ୍ ଲୁକ୍ ଯେ ସଭେ ଟିକେ କମେଣ୍ଟ କରବ। ତ ଆଗକେ ଦେଖ ଆମେ କେନ୍ତା କରମୁ। ଆଉ ବି ଜଣେ ଧରବା। ଆଉ ପଛେ ଯିମା ଭାଇ। ଆରେ ବସ, କେନ୍ ଆଦି ବସବ ଯେ, ଏଟାକେ ତ ନି ଖୁଲି। ନନି ନା ବସବେ ପରି। ତ ଦେଖ, ଇଟା ମୁଇଁ ଆଉ ମୋର୍ ବହେନ୍ ଏ, ହାଏ କର କହୁଛେଁ। ଇତାର୍ ନାଁ ହଉଛେ ଅନିତା। ଆମେ ବସିସୁଁ ପଛଦି, ଫେର୍ ଆଗଦି ଭାଗି ଦେସୁଁ କହ, ଆଉ ବି ବାହାରସନ୍ ବେଲେ ଜାଗା ନି ହୁଏ ବେଲେ ବବା ଆଉ ମୋର୍ କାକା ବାଇକ୍ ଥି ଯିସନ୍। ମୁଇଁ ଦେଖ ଆଗଦି କେନ୍ତା ଦିଶୁଛେ ରାସ୍ତା, ବଢ଼ିଆ ଦିଶୁଛେ ନା? ଗାନା ଶୁନତେ ଯାଉଥିନୁ ଯେ ସାଉଣ୍ଡକେ କମ୍ କରିଦେଇଛୁ। ଆଉ କାହିଁ ଗୁଟେ ଫ୍ୟାମିଲି ଯାଉଥିବ, କେତେ ମଜା ଲାଗ୍ସି ଯେ ନି କହ। ତ ଫାଇନାଲି ଆମେ ପହଞ୍ଚି ଯାଇଥିଲୁ ନା ସେ ଗାଁକେ। ଦେଖି ପାରୁଥିବ, ଇଟା ଗାଁର ଏଣ୍ଟ୍ରି ଏ। ଆଉ ଫ୍ୟାମିଲି ସାଙ୍ଗେ ଯାଇଥିବ, ଏତେ ମଜା ଲାଗ୍ସି ଯେ ନି କହନ। ଆଉ ଇଟା ଆମେ ବହୁତ ଦିନ ବାଦ ଗୁଟେ ବାହାରଲୁ ଫ୍ୟାମିଲି ମାନେ ଯିବାର୍ ଲାଗି କହ ତ। ଆଉ ପହଞ୍ଚି ଗଲୁ ଫାଇନାଲି। ଦେଖ, ସ୍କୁଟି ଥି ମୋର୍ ଦିଦି ଆଉ ଜିଜୁ ଆସିଥିସନ୍, ଏନେ କଥା ଲାଗୁଥିସନ୍। ଆମର୍ ଗାଡ଼ି ହେନେ ରଖିଦେଲୁ ପାର୍କିଂ ଥି, ଆଉ ଆମେ ଏଖେନ୍ ଯିମୁ। ଆଉ ଦେଖ, ଇଟା ମୋର୍ କାକି ଆଉ ମୋର୍ ବହେନ୍ କହିଥିଲି, ହାଏ କର ଗୋ କହୁଥିସି ଇଟା ମୁଇଁ ଜବରଦସ୍ତି, ବେଲେ ଭଲ୍ ନି ଦିଶବାର୍ ଗୋ କହୁଥିସନ୍। ଏନ୍ତା ଏନ୍ତା କରି। ତ ଦେଖ, ଘର୍ ଭିତର୍ ଢୁକି ଗନୁ। ହେ ବନ୍ଧୁକ ଧରିଛେ, ହେଟା ଭଞ୍ଜା ଏ, ଆଉ ଇଟା ବେଟା ଛୁଆ ଏ। ତ ହେ ବନ୍ଧୁକ ଧରିଛେ, ବାବୁର ଏକ୍ସିଆ ଘର୍ ଯାଇଥିନୁ ତୁମୁଲିଆକେ। ତ ଦେଖି ପାରୁଥିବ କେନ୍ତା ବଦମାସ୍ ହଉଛନ୍ ଯେ ଦୁହିଟା, ଏଇଟା ବେଟା। ତ ଉପରର୍ ଭିଉ କିଛି ହେନ୍ତା ଥିଲା, ଦେଖି ପାରଲ। ତ ଆମେ ଏଖେନ୍ ଡାଲିମଟୁଲି ଯାଉଥିସୁଁ। ନନି ଯିବି କହେସି ବେଲେ ଯା କହେସି, ଡରି ଡରି ଯାଉଥିସି କହ ତ, ମୁଇଁ ପଡ଼ିଯିବି ଭାଏଲ୍ କହିକିନା, ବେଲେ ନି ପଡୁ ଯା କହେ। କେନ୍ତା ଡାଲିମଟୁଲି ଯାଉଛେ ଯେ, ସାହାରେ ଦେଖ ହେଟା। ଦେଖୁଛୁ ତ, ହଁ। ହେନୁ ହେଦି ହେଦି ଉତର, ନାଇଁ ତ ହେ ବାଡ଼ି ଇଏ କର ଲହପା। ହଁ ଲହପା। ହେନୁ ଉତର ନା, କିଛି ନି ହେ ଉତରଲେ ଭି। ତ ଡାଲିମଟୁଲି ସାଇଡ୍ ଦେସୁଁ କହ, ଦେଖ ଉପରେ ସଭେ ବସିଛନ୍ ଖରାତି, ମୋର୍ କାକି, ମୋର୍ ମା ଆଉ ବାବୁ କରିକିନା ମୁଇଁ ଦେଖଉଛେଁ। ଆଉ ଦେଖ ଏନେ ପୂଜା ହଉଥିସି। ଦେଖ ଏଟା ମୋର୍ ଦାଦା ବୋହୁ ବସିଛନ୍, ବାବୁର ଏକ୍ସିଆ ହଉଛେ ବେଲେ ତାର୍ ମା ବାପା, ତ ମୋର୍ ଝିଅ ବି ଅଛନ୍ ପଛଦି, ଏଟା ସଭେ କୁନୁଆ ଆଇଛନ୍, ଏଟା ବସି। ଦେଖ, ଏଟା ମୋର୍ ଝିଅ ଏ, ଆସିକରି ବସଲା, ଆଉ ତାର୍ ପଛଦିଟା ଲଭଲି ଏ, ମୋର୍ ଭାଞ୍ଜି କହ ତ। ଆଉ ଦେଖ, ବାହ୍ମନ୍ ଗୀତ୍ ଗାଉଥିସି, ମୋର୍ ଦାଦା ବୋହୁ ବସିଛନ୍, ଆଉ ବି ହେ ଦିଦି ଆଉ ସେଠି ବସିଥିଲେ, ଆଉ ଆମର୍ ପାର୍ଟିକେ କିନି ଖରା ତାପୁଥିସନ୍। ହେନ୍ତା ନୁହେଁ, ଆଏସନ୍ କହ, ପୂଜା ନେଇ ଆଇଥିବ, ଥୋଡ଼ି ନା ଖରା ତାପୁଥିବ କେଁ? ଆଉ ବାବୁକେ ଦେଖ କେନ୍ତା କାନ୍ଦୁଥିସି ଯେ, ମା ନେ ଯିବି ମା। ହରି ଓଁ, ଭଦ୍ରଂ କର୍ଣ୍ଣେଭିଃ ଶୃଣୁୟାମ ଦେବାଃ। ଭଦ୍ରେଭ୍ୟସ୍ତୁଷ୍ଟୁବାଗୁଂସଂ ପୂର୍ବୋକ୍ତ ବିଧି ବିଶେଷଣ। ଏ ନବଜାତ ବାଳକର ଜାତକ ନାମ ଆଜିଠାରୁ ମିବା ନାରାୟଣ ହେଲା। ପ୍ରଭୁ ବଲ ଆନନ୍ଦେ। ତ ଆପଣମାନେ ତ ନାଁ ଶୁନି ପାରଲେ, ବିବାନ ନାଁ ଦେଲେ ଫାଇନାଲି। ଆଉ ଦେଖ, ସରି ଯାଉଥିସି ବେଲେ ଲାଷ୍ଟ ଆଲତି ଥିସି ବେଲେ ଆଲତି କରୁଛନ୍ ଦାଦା ବୋହୁ। ସଭେ ଠିଆ ହେଇଛନ୍। ଏଟା ବେଟାକେ ଦେଖ କେନ୍ତା ଇଏ ହଉଛେ ଯେ, ମାଲା ଗୋଟେ ପିନ୍ଧି ଦେଇଛେ ମସ୍ତ ପୁରା ଆଉ। ସାରା ଦେହ ତାକର ସାତ ଥର ଆଲତି ଦେଖେଇ ଦିଅ। ସର୍ବାଙ୍ଗ ଦେଶେଷୁ ସପ୍ତବାର ଆଳତିକଂ ଭକ୍ତ ଜନେବ କୁର୍ୟାତ୍। ମହତି କନକ ପାତ୍ରେ ସ୍ଥାପୟିତ୍ୱା ବିଶାଳାଣ୍ଡଂ ମନୁଷ୍ୟସ୍ୱରୂପାଣ ବହୁବ୍ରତମତତେଷୁ ନ୍ୟସ୍ତ ଦୀପାନୁକମ୍ପାନ ଭୁବନ ଜନନୀ କୁର୍ବେ ନିତ୍ୟାରତ୍ନିକାଂ ସତ୍ୟନାରାୟଣାଦି ପଞ୍ଚଦେବତାଭ୍ୟଃ ପୂଜିତ ସର୍ବଦେବାଦେବୀଭ୍ୟୋ, ଏନ୍ତା ସାତ ଥର କରିଦିଅ। କର୍ପୂର ଆରତ୍ରିକଂ ଦୀପଂ ସମର୍ପୟାମି ଅଗ୍ନିଜ୍ୟୋତିରଭିଜ୍ୟୋତି ଚନ୍ଦ୍ର। ପୂଜା ପୂଜି ତ ସରିଗଲା, ତାପରେ କେକ୍ କାଟବାର୍ ଲାଗି ସବୁ ଇଏ କରୁଥିଲେ, ମଢ଼ଉଥିଲେ କହ ତ। ଆଉ ବୋହୁ ହେଦି ରେଡି ହଉଥିଲେ, ବାବୁ ବି ଦେଖ, ଦୁହିଟା ବାବୁ ସେମ୍ କଲର୍ ପିନ୍ଧିଥିଲେ ସାର୍ଟ, ଖାତରା ଦିଶୁଥିଲେ। ହେଟା ମୋର୍ ଦିଦି ଏ ଦେଖ, ସବୁ ଇଏ କରୁଥିଲା। ଆଉ ଦେଖ। Happy birthday to you. Happy birthday. ତ ଦେଖିପାରଲ, କେକ୍ କଟିଂ କରି ସାରଲେ। ଆଉ ଇଟା ବାବୁ ଦୁହିର ଦେଖ, ସେମ୍ କଲର୍‌ର ପିନ୍ଧଛନ୍, କେତେ ଖୁସ୍ ଥିଲେ ଦେଖ, ବହୁତ ଭଲ୍ ଲାଗ୍ସି ଏନ୍ତା ଖୁସ୍ ଦେଖିକରି। ଆଉ ଦେଖ ସଭେ କେନ୍ତା ସଭେ ଖୁସ୍ ଅଛନ୍ ଯେ। ଦେଖ, କେକ୍ ଫେକ୍ କଟିଂ ସରଲା ବେଲେ ମାମାକେ ନି ଧରିଥିସନ୍ ବାବୁକେ ନଚାବାର୍ ଲାଗି ହେଲା ବେଲେ ସେ ମାମାକେ ନି ଚିହ୍ନିଥିସି ବାବୁ, ବେଲେ କାନ୍ଦୁଥିସି। ମୁଇଁ ଏକ୍ଚୁଆଲି ଗାନାଟା ନି ସୁନେଇ ଆଉ ସ୍କିପ୍ କରିଦେଇଛେଁ। ଆଉ ଦେଖ, ବହୁତ ଭଲ୍ ଲାଗୁଥିଲା ୟାର୍। ଆଉ ବାବୁ ତ ପୁରା କାନ୍ଦୁଥିଲା, ନି ଯାଉଥିଲା କାହାରି ନ, ହେଟା ବହୁ କାଣା ଗୁଟେ ଦଉଛନ୍। ନଚେଇ ସାରଲେ ଆଉ ଫ୍ୟାମିଲି ଫଟୋ ସୁଟ୍ ହେଲା। ଦେଖ, ମୋର୍ ବଡ଼ ମା, ବଡ଼ ଦିଦି, କାକି, ବହୁ ଆଉ ଛୋଟ୍ ଦିଦି ଫଟୋ ହଉଛନ୍। ଆଉ ବି ହେଦି ଦିଦି କେଟା ଦେଖ ସଭେ, ଆମେ ବି ଯିସୁଁ କହ ତ ଯେ ଆମରଟା ଭିଡିଓ ନି କରି ମୁଇଁ। ତ ଫ୍ୟାମିଲି ଫଟୋ ଫୁଟା ସବୁ ସରଲା, ଆମେ ବି ଫଟୋ ହେଇ ସାରିଦେଲୁ। ଆଉ ଦେଖ, ମୋର୍ ମା, ବଡ଼ ମା ଆଉ ଝିଅ ହେତେ ଦିନୁ ବସିଛନ୍ ଗା, ହେତେ ଦିନୁ ମିଲିଛନ୍ ବେଲେ କାଏଁ କଥା ଲାଗୁଛନ୍ ନ। ଆଉ ଦେଖ, ହେନ ବାବୁର ପୋଷ୍ଟର ଛପାଲା ଥିଲା। ଆଉ ମତେ ଦେଖ, ମୁଇଁ ମହାରାଣୀ ଲେଖେ ବସି ଦେଇଛେଁ, ମୋର୍ ବହେନ୍ ଭିଡିଓ କରିଦେସି, ଆଉ ଦେଖିଲି ବେଲେ ଲାଜେ ଲାଜେ ହେଇଗଲି। ଆଉ ସଭେ ବସିଛନ୍, ହେଟା ପ୍ରସାଦ ଭାଗ କରୁଛନ୍। ଆଉ ଦେଖ, ଲଭଲି କିଏ କେନା ଦେଖୁଛେ ଯେ। ତ ହେଟା ସରଲା, ପ୍ରସାଦ ଖାଇ ସାରନୁ, ତାରପରେ ଆମେ ପଲେଇ ଆସ୍ଲୁ ଖାଇବାର୍ ଲାଗି। ତ ଦେଖ, ଖାଇ ଦେବାର୍ ଲାଗି ବସିଛୁଁ, ହମକୁ ନିହା ମିଲେନ। ଏଇଟା ମୋର୍ ତ ଦେଖ, ଆଏଜ୍ ଖାଇବାର୍ ଥି ବନିଥିଲା ଖିରି, ଦାଏଲ୍, ଖଟା, ପନିର୍। ଦେଖିକରି ମନ୍ ମାନ୍ଲା ନ କେଁ, କେଚି ଦେଲି ତ ଖଲେ, ଆଉ ଖିରି କହିଲେ ତ ନି କହନ। ଆଉ ଖାଇ ପିଇ ସାରଲୁ, ଆଉ ଦେଖ, ଆମେ ଫ୍ୟାମିଲି ଡାନ୍ସ କରୁଥିଲୁ, କେତେ ମଜା ଲାଗୁଥିଲା। ଇଟା ମୁଇଁ, ଆଉ ମୋର୍ ପାଖେ ଅଛେ ଯେ ଭାଇ ଗୁଟେ, ତାପରେ ମୋର୍ ସାଇଡ୍ ଦି ଅଛେ ଯେ ଦିଦି ଗୁଟେ, ଝିଅ, କାକା ଆଉ ବେଟା ଛୁଆ କରିକି ନାଚୁଥିଲୁ କହ ତ। ଆଉ ବି ଆଏସନ୍ ପଛେ କା, ବାକି ଆମେ ପହେଲେ ଷ୍ଟାର୍ଟ କରସୁଁ ବେଲେ ସଭେ ଆଏସନ୍। ଆଉ କାଏଁ ଗାନା ବାଜୁଥିଲା? ହଁ, ଡାଲଖାଇ, ଡାଲଖାଇ ବାଜୁଥିଲା ଆଉ ନାଚୁଥିଲୁ ଆମେ ଏଗରା ସଭେ। ଆଉ ଦେଖ, ଭିଡିଓ କରୁଛନ୍ ଆଉ ଏଗରା ଦେଖୁଛନ୍, ବହୁତ ଭଲ୍ ଲାଗୁଥିଲା କହ। କାହିଁ ଗୁଟେ ଯାଇଥିବ ଆଉ ନି ନାଚବା, ହେଟା ଗୁଟେ ହେଇପାରବା କେଁ? ଆଉ ବକ୍ସ ବାଜିଲେ ତ ଗୋଡ଼ ଗରା ପୁରା ଅଟୋମେଟିକ୍ ପୁରା ହଲି ଯିସି ନ। ଆଉ ଦେଖ ସଭେ, ମୋର୍ କାକା ହେଟା ଅଟକି ଯାଇସନ୍ ବେଲେ ଆମେ ନାଚ। Thank you. ଏ ମାଇ, ଯ କହିଲେ, ଆସ କହିଲେ। ଏ ମାଇ, ଡାକ ଏ ମାଇକେ। ଆସ, ଆସ। ହେଦି ହେଲେ ଜିତ ରେ। ତ ଦେଖଲ, ଆମର୍ ନଚା ଡେଗା ସରିଗଲା, ଆଉ ଇଟା ଆମେ ଭାଗ୍ସୁଁ ଘର୍। ଏକ୍ଚୁଆଲି ସଭେ ରହିଯ, ରହିଯ କହୁଥିଲେ, ଆମେ ଆଦେ ଆମର୍ ଗାଁ ଥି କାଣା ଗୁଟେ ହେଲା ବେଲେ ନି ରହେଉଁ କହେନୁ, ଆଉ ଇଟା ଘର୍ ପହଞ୍ଚି ବି ଗନୁ। ଆଉ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବ। ଭେଟ୍ ପଡ଼ମା ନେକ୍ସଟ ଭିଡିଓ।